ܠܘܟܘܢ ܐܢܐ ܡܠܟܘ ܢܐܓܝ ܐܕܡ، ܣܕܪܐ ܚܕܥܣܝܪܝܐ، ܝܘܠܦܢܝܐ. ܡܛܐ ܠܢ ܦܣܘܩܐ ܬܪܝܢܐ، موضوع ܩܕܡܝܐ ܡܬܦܪܫܢܝܬ̈ܐ ܩܛܥܝ̈ܐ ܒܬܪܝ ܓܢܝܙ̈ܐ. ܐܝܬܠܢ ܡܬܦܪܫܢܘܬܐ ܩܛܥܝܬܐ ܒܬܪܝ ܓܢܝܙ̈ܐ. ܡܬܦܪܫܢܘܬܐ ܝܠܗ ܕܚܘܫܐ، ܪܡܙܐ، ܙܥܘܪ ܘܪܒ. ܬܪܝ ܡܫܚܠܦܐ X، Y، 22 ܡܫܚܠܦܐ، ܪܡܙܐ ܡܢ ܪܡܙܐ ܕܡܬܦܪܫܢܘܬܐ، ܐܝܬܠܢ X، Y، ܕܐܟ ܙܘܓܐ ܙܕܝܪܐ. ܐܝܬܠܢ ܦܢܝܬܐ ܕܫܪܝܐ. ܦܢܝܬܐ ܕܫܪܝܐ ܡܘܠܐ، ܡܛܦܣܢ ܣܗܡܐ ܡܢ ܒܘܝܢܐ ܕܟܘܢܫܐ ܕܫܪܝܐ ܕܡܬܦܪܫܢܘܬܐ. ܐܝܬܠܢ ܛܘܦܣܐ ܩܕܡܝܐ ܘܡܐ ܫܪܝ ܡܬܦܪܫܢܘܬܐ ܘܫܪܝ ܒܘܝܢܐܝܬ ܟܠ ܡܬܦܪܫܢܘܬܐ، Y ܙܥܘܪ ܡܢ ܚܕ ܥܠ ܬܪܝ X ܝܬܝܪ ܚܕ. ܐܝܟ ܕܐܟܝ ܫܪܚ، ܐܝܬܠܢ Y ܫܘܐ ܚܕ ܥܠ ܬܪܝ، ܫܩܠܚ X ܣܝܦܪ، ܦܠܛܐ ܢܩܘܨܬܐ، Y ܣܝܦܪ، ܦܠܛܐ ܢܩܘܨܬܐ. ܫܩܠܚ، ܐܝܡܢ ܫܩܠܚ X ܣܝܦܪ، Y ܝܠܗ ܚܕ، ܐܝܡܢ ܕ Y ܣܝܦܪ، X ܝܠܗ ܓܠܘܙܐ ܚܕ. ܐܝܕܢ ܐܟܐ Y ܫܘܐ ܚܕ، ܗܪ ܗܕܟ ܐܟܐ X ܓܠܘܙܐ ܚܕ. X ܓܠܘܙܐ ܚܕ. Y ܣܝܦܪ. ܘܐܟܐ ܢܩܘܨܬܐ ܝܠܗ X ܣܝܦܪ، Y ܚܕ. ܝܥܢܝ ܩܡ ܦܠܛܝ ܠܢ ܬܪܝ ܢܘܩܙ̈ܐ. ܓܠܘܙܐ ܬܪܝ. ܓܠܘܙܐ ܬܪܝ ܒܣܝܦܪ. ܢܩܘܨܬܐ ܓܠܘܙܐ ܬܪܝ ܒܣܝܦܪ ܘܠܐ ܠܐܟܐ. ܢܩܘܨܬܐ ܩܕܡܝܬܐ ܨܦܪ ܚܕ ܘܠܐ ܠܐܟܐ. ܘܠܐ ܡܪܐ ܐܝܡܢ ܕܗܘܝܐ ܙܥܘܪ ܘܫܘܐ ܡܬܚ ܚܛܐ ܬܪܝܨܐ. ܒܣ ܐܟܐ ܡܘ ܐܝܬܠܢ؟ ܠܝܬܠܢ، ܝܠܗ ܒܣ ܙܥܘܪ ܡܢ، ܐܝܕܢ ܡܐ ܡܬܚ؟ ܝܠܗ ܢܘܩܙ̈ܐ. ܦܢܝܬܐ ܕܫܪܝܐ ܡܘܠܐ؟ ܐܝܐ ܕܫܪܪܐ ܡܢ ܬܩܘܠܬܐ. ܐܝܬܠܢ ܫܩܠܚ ܬܪܘܝ ܣܝܦܪ، X ܣܝܦܪ، Y ܣܝܦܪ، ܡܦܠܛܐ ܠܢ. ܐܝܕܢ ܣܝܦܪ ܠܐ ܝܠܗ ܙܥܘܪ ܡܢ، ܣܝܦܪ ܝܠܗ ܙܥܘܪ ܡܢ ܚܕ، ܐܝܕܢ ܦܢܝܬܐ ܕܚܘܫܐ ܣܝܦܪ ܣܝܦܪ، ܫܩܠ ܠܢ ܬܩܘܠܬܐ، ܐܝܡܢ ܕܝܠܗ ܣܝܦܪ ܣܝܦܪ، ܝܠܗ ܫܪܪܐ ܠܗ ܬܩܘܠܬܐ، ܝܥܢܝ جواب ܕܝܢ ܕܘܙ ܝܠܗ ܨܦܪ ܝܠܗ ܙܥܘܪ ܡܢ ܚܕ. ܐܝܕܢ ܐܝܢܝ ܝܠܗ ܦܢܝܬܐ ܫܪܝܐ؟ ܐܝ ܕܚܘܫܐ ܣܝܦܪ ܣܝܦܪ. ܐܝܐ ܟܠܗ ܝܠܗ ܦܢܝܬܐ ܫܪܝܐ. ܘܚܛܐ ܕܝܢ ܕܐܟܝ ܝܠܗ؟ ܢܘܩܙ̈ܐ، ܣܒܒ ܠܝܒܐ ܫܘܐ. ܝܠܗ ܢܘܩܙܐ، ܠܝܬܠܗ ܫܘܐ. ܐܝܬܠܢ ܛܘܦܣܐ ܬܪܝ، ܬܪܝ X ܝܬܝܪ ܬܠܬܐ Y ܪܒ ܘܫܘܐ ܐܫܬܐ. ܫܩܠܚ ܐܝܡܢ ܕܝܠܗ X ܣܝܦܪ ܘܬܠܬܐ Y ܫܘܐ ܐܫܬܐ، ܐܝܕܢ Y ܫܘܐ ܬܪܝ، ܐܝܕܢ ܢܩܘܨܬܐ ܝܠܗ ܣܝܦܪ ܬܪܝ. ܕܝܬܐ ܫܩܠܚ ܐܝܡܢ ܕܝܠܗ Y ܣܝܦܪ، ܫܩܠܚ Y ܣܝܦܪ، ܐܝܕܢ ܬܪܝ X ܫܘܐ ܐܫܬܐ، X ܫܘܐ ܬܠܬܐ. ܐܝܕܢ ܢܩܘܨܬܐ X ܬܠܬܐ، Y ܣܝܦܪ. ܢܩܘܨܬܐ ܐܚܪܬܐ X ܣܝܦܪ، Y ܬܪܝ. ܕܠܩܢ ܫܪܪܬܐ، ܫܩܠܚ ܬܪܘܝ ܣܝܦܪ. ܐܝܕܢ ܐܝܢܝ ܦܢܝܬܐ ܕܫܪܝܐ؟ ܣܝܦܪ. ܪܒ ܡܢ 6، ܐܝܕܢ ܠܐ، ܐܝܐ ܝܠܗ ܦܘܕܐ. ܐܝܕܢ ܣܝܦܪ ܪܒ ܡܢ 6 ܘ7؟ ܠܐ، ܐܝܕܢ ܠܐ ܝܠܗ ܫܪܝܐ. ܐܝܕܢ ܐܝܢܝ ܦܢܝܬܐ ܫܪܝܐ؟ ܕܠܐ ܚܒܫܐ ܣܝܦܪ ܣܝܦܪ. ܐܝܬܠܢ ܛܘܦܣܐ ܕ3، ܡܠܚܡܝܬܐ ܥܠ ܬܓܪ̈ܝܐ. ܡܙܒܢ ܣܝܪܟ ܡܕܢܚܐ ܬܪܝ ܐܟ̈ܐ ܡܢ ܦܬܩܐ ܥܒܪܬܐ، ܦܬܩܐ ܕܓܘܪܐ ܒܛܝܡܐ 8000 ܕܝܢܪ̈ܐ ܘܦܬܩܐ ܙܥܘܪܐ ܒܛܝܡܐ ܕ5000 ܕܝܢܪ̈ܐ. ܡܢܦܩ ܡܕܒܪܢܐ ܕܣܝܪܟ 240000 ܕܝܢܪ̈ܐ ܓܘ ܟܠ ܙܘܝܚܐ. ܟܡܐ ܦܬܩܐ ܕܥܒܪܬܐ ܗܘܐ ܠܗ ܕܡܙܒܢ ܡܢ ܟܠ ܐܟܐ ܩܕ ܡܫܪܪ ܩܢܝܬܐ؟ ܡܙܘܒܢ ܠܗ ܡܕܒܪܢܐ 20 ܦܬܩ̈ܐ ܙܥܘܪ̈ܐ، ܗܘܐ ܠܗ ܐܠܗ ܕܙܒܢ، ܟܡܐ ܗܘܐ ܠܗ ܐܠܗ ܕܡܙܒܢ ܡܢ ܦܬܩ̈ܐ ܓܘܪ̈ܐ ܩܕ ܡܫܪܪ ܩܢܝܬܐ؟ ܕܝܐ ܐܬܚ ܫܪܝܐ ܕܝܗ، ܐܝܬܠܢ ܬܪܝ ܐܟ̈ܐ ܡܢ ܦܬܩ̈ܐ، ܒܚܫܒܚ ܐܟܐ ܩܕܡܝܐ X ܕܝܠܗ 8000 ܕܓܘܪ̈ܐ، ܘܐܟܐ ܬܪܝܢܐ Y ܕܝܠܗ ܐܟܐ ܬܪܝܢܐ ܙܥܘܪ̈ܐ. ܗܘܠܗ ܓܘܪܐ X، Y ܙܥܘܪ̈ܐ. ܐܝܬܠܢ ܫܪܝܐ ܕܛܘܦܣܐ ܕ3 ܠܚܡܝܐ ܠܬܓܪܘܬܐ. ܐܝܬܠܢ ܒܪܡܙܚ 8000 X ܓܘܪ̈ܐ، Y 5000 ܙܥܘܪ̈ܐ. ܐܝܕܢ ܬܩܘܠܬܐ ܕܝܢ ܡܘ ܦܝܫܐ؟ 8000 X، 8000 X ܝܬܝܪ 5000 Y، ܪܒ ܡܢ ܘܫܘܐ 240000. ܡܬܘܢܢ ܪܒ ܡܢ 240000، ܘܠܡܪܐ ܗܘܐ ܠܗ ܕܩܢܐ. ܗܘܐ ܠܗ ܕܩܢܐ، ܝܥܢܝ ܗܠ ܒܘܫ ܪܒܐ ܡܢ 240000. ܕܥܒܕܚ ܠܗ ܦܠܝܚ ܐܠܦܐ، ܬܐ ܪܩܡ ܡܢ ܡܢܝܢܐ ܒܘܫ ܒܨܘܪܐ، ܦܝܫܐ 8 X ܝܬܝܪ 5 Y، ܪܒ ܡܢ ܘܫܘܐ 240. ܫܩܠܐ، ܐܝܡܢ X ܣܝܦܪ، ܐܝܕܢ 8 ܒܘܬ ܣܝܦܪ، ܝܬܝܪ، ܝܬܝܪ، ܒܝܬ ܠܗ ܝܬܝܪ، ܝܬܝܪ 5 Y ܪܒ ܡܢ ܫܘܐ 240، ܐܝܕܢ 5 Y ܪܒ ܡܢ ܘܫܘܐ 240، Y ܝܠܗ 48، ܝܥܢܝ ܣܝܦܪ 48، ܕܐܟܝ ܕܝܡܐ ܒܝܘܢ ܓܘ ܕܗܘ ܪܘܫܡܐ، ܣܝܦܪ 48. ܐܝܬܠܢ ܢܘܩܙܬܐ ܬܪܝ، ܐܝܡܢ Y ܣܝܦܪ، ܐܝܕܢ 8 X ܝܬܝܪ 5 ܒܘܬ ܣܝܦܪ، 240، ܐܝܕܢ X ܟܡܐ ܫܘܐ؟ X 30، ܢܘܩܙܬܐ 30 ܒܣܝܦܪ. 30 ܒܣܝܦܪ. ܕܐܟܝ ܡܡܛܚ ܒܝܢܬܝܗܝ؟ ܐܝܬ ܓܗܐ ܫܘܐ، ܪܒ ܡܢ ܘܫܘܐ، ܐܝܕܢ ܡܬܚ ܠܗ ܡܡܛܚ ܒܝܢܬܝܗܝ ܚܛܐ ܬܪܝܨܐ. ܠܐ ܥܒܪ ܓܘ ܓܠܘܙܐ، ܣܒܒ ܝܠܗ ܓܘ مسائل، ܝܥܢܝ ܠܝܬܠܢ ܓܠܘܙܐ. ܫܩܠܚ ܫܪܪܬܐ، ܐܝܡܢ ܫܩܠܚ X ܣܝܦܪ، Y ܣܝܦܪ، ܣܝܦܪ ܝܠܗ ܪܒ ܡܢ 240؟ ܠܐ، ܝܠܗ ܦܘܕܐ. ܐܝܕܢ ܐܝܢܝ ܦܢܝܬܐ ܫܩܠܚ؟ ܕܠܐ ܚܒܫܐ ܣܝܦܪ ܣܝܦܪ، ܝܥܢܝ ܫܩܠܢ ܣܝܦܪ ܣܝܦܪ، ܛܠܥ ܠܢ ܦܘܕܐ ܕܠܐ ܚܒܫܐ ܣܝܦܪ ܣܝܦܪ. ܘܠܡܪܐ ܐܝܡܢ ܡܙܒܢ ܠܗ ܦܬܩ̈ܐ ܙܥܘܪ̈ܐ 20، ܗܘܐ ܠܗ ܐܠܗ ܟܡܐ ܡܙܒܢ ܦܬܩܐ ܓܘܪܐ؟ ܡܬܚ ܫܘܦܐ ܕY 20، ܚܙܚ ܟܡܐ ܦܠܛܝ ܠܢ X. 5 ܒܘܬ 20، 100، ܒܥܒܪܚ 100 ܠܓܘ ܕܐܚܪܬܐ ܘܦܠܚ 8. ܐܝܕܢ ܦܠܛܐ ܠܢ 17.5. ܐܝܕܢ 17.5، ܕܐܡܪܚ ܗܘܐ ܠܗ ܐܠܗ، ܗܘܐ ܠܗ ܕܠܐ ܒܨܪ ܡܢܝܢܐ ܕܦܬܩ̈ܐ ܓܘܪ̈ܐ ܡܙܒܢܐ ܡܢ 18 ܩܐ ܩܢܐ. ܗܘܐ ܠܗ ܕܠܐ ܒܨܪ ܡܢܝܢܐ ܕܦܬܩ̈ܐ ܓܘܪ̈ܐ ܡܙܒܢܐ ܡܢ 18. ܐܝܬܠܢ ܛܘܦܣܐ ܐܚܪܢܐ، 2 ܥܠ 3 ܩܫܬܐ 2 X ܒܨܪ Y، ܙܥܘܪ ܘܫܘܐ 2. ܫܩܠܚ ܐܝܡܢ X ܣܝܦܪ، Y ܟܡܐ ܦܠܛܐ ܠܢ؟ ܬܪܝ ܕܐܙܐ ܡܢ ܣܝܦܪ، ܐܝܕܢ ܓܠܘܙܐ ܬܪܝ ܥܢ ܬܠܬܐ Y ܙܥܘܪ ܡܢ ܬܪܝ. ܕܥܒܕܚ ܠܗ ܦܠܚ، ܓܠܘܙܐ ܬܪܝ ܥܠ ܬܠܬܐ، ܦܪܩܚ ܡܢܗ ܟܡܐ ܦܠܛܐ ܠܢ Y؟ Y ܪܒ ܡܢ ܓܠܘܙܐ ܬܠܬܐ. ܪܒ ܡܢ ܓܠܘܙܐ ܬܠܬܐ. ܫܩܠܚ ܐܝܡܢ ܕܗܘܝܐ Y ܣܝܦܪ، ܟܡܐ ܦܝܫܐ ܠܢ؟ ܐܪܒܥܐ ܥܠ ܬܠܬܐ X ܫܘܐ ܬܪܝ. ܐܝܕܢ ܕܥܒܕܚ ܠܗ ܦܠܚ، ܬܠܬܐ ܥܠ ܐܪܒܥܐ ܕܦܪܩܚ ܡܢܗ X، ܟܡܐ ܦܝܫܐ ܠܢ X؟ X ܚܕ ܘܦܠܓܐ. ܐܝܕܢ ܢܘܩܙܬܐ ܝܠܗ X ܚܕ ܘܦܠܓܐ، Y ܝܠܗ ܣܝܦܪ. ܫܪܪܬܐ ܡܬܚ ܬܪܘܝ ܣܝܦܪ، ܣܝܦܪ ܝܠܗ ܙܥܘܪ ܡܢ ܬܪܝ، ܐܝܕܢ ܦܢܝܬܐ ܕܫܪܝܐ ܝܠܗ ܦܢܝܬܐ ܕܚܒܫܐ ܣܝܦܪ ܣܝܦܪ. ܐܝܬܠܢ ܕܘܪܫܐ ܗܘܠ ܡܫܪܪ ܒܘܝܢܐܝܬ. ܕܟܠ ܡܬܦܪܫܢܘܬܐ. Y ܪܒ ܡܢ ܓܠܘܙܐ ܐܪܒܥܐ، Y ܙܥܘܪ ܡܢ ܬܪܝ، Y ܪܒ ܘܫܘܐ X ܒܨܪ ܬܠܬܐ، ܕܚܡܫܐ Y ܪܒ ܡܢ ܙܥܘܪ ܡܢ ܓܠܘܙܐ ܚܕ ܬܠܬܐ X ܝܬܝܪ ܬܪܝ. ܘܕܘܪܫܐ ܐܚܪܢܐ ܫܪܝ ܡܬܦܪܫܢܘܬܐ ܘܛܦܣܢ ܒܘܝܢܐܝܬ. سؤال ܕܐܪܒܥܐ ܐܝܬܠܢ Y. سؤال ܕܐܪܒܥܐ ܐܝܬܠܢ Y ܪܒ ܡܢ X ܒܨܪ ܬܠܬܐ. ܡܬܚ ܫܩܠܚ ܫܪܪܬܐ ܐܝܡܢ ܣܝܦܪ ܣܝܦܪ، ܐܝܕܢ ܣܝܦܪ ܪܒ ܡܢ ܬܠܬܐ، ܐܝܐ ܡܘܪܐ ܝܠܗ ܦܘܕܐ ܣܝܦܪ ܝܠܗ ܙܥܘܪ ܡܢ ܬܠܬܐ. ܫܩܠܚ ܐܝܡܢ X ܣܝܦܪ، Y ܪܒ ܡܢ ܓܠܘܙܐ ܬܠܬܐ، ܐܝܕܢ ܓܘ ܕܐܢܝ ܦܢܝܬܐ، ܓܘ ܢܘܩܙܬܐ ܝܠܗ ܣܝܦܪ ܓܠܘܙܐ ܬܠܬܐ. ܫܩܠܚ ܐܝܡܢ ܕܗܘܝܐ Y ܣܝܦܪ، X ܬܠܬܐ. ܐܝܕܢ ܐܟܐ ܢܘܩܙܬܐ ܦܠܛܐ ܠܢ ܣܝܦܪ ܓܠܘܙܐ ܬܠܬܐ، ܐܟܐ ܢܘܩܙܬܐ ܕܝܢ ܝܠܗ ܬܠܬܐ ܒܣܝܦܪ، ܘܦܢܝܬܐ ܕܫܪܝܐ ܐܝܢܝ ܝܠܗ؟ ܕܠܐ ܚܒܫܐ ܣܝܦܪ ܣܝܦܪ. ܐܟܐ ܫܩܠܚ ܐܝܡܢ ܕܗܘܝܐ X ܣܝܦܪ، X ܣܝܦܪ، Y ܕܝܢ ܟܡܐ ܕܗܘܝܐ؟ ܬܠܬܐ ܒܘܬ ܣܝܦܪ ܝܬܝܪ ܬܪܝ Y ܪܒ ܡܢ 12. ܐܟܐ ܦܢܝܬܐ ܡܬܡܢ ܬܪܝ Y ܪܒ ܡܢ 12، ܐܝܕܢ Y ܐܫܬܐ. ܐܝܡܢ ܗܘܝܐ Y ܣܝܦܪ، ܬܠܬܐ X ܫܘܐ 12، ܐܝܕܢ X ܫܘܐ ܐܪܒܥܐ. ܢܘܩܙܬܐ ܕܝܢ ܐܟܐ ܝܠܗ ܣܝܦܪ ܐܫܬܐ. ܢܘܩܙܬܐ ܕܝܢ ܐܟܐ ܝܠܗ ܐܪܒܥܐ ܒܣܝܦܪ. ܫܪܪܬܐ ܡܬܚ ܬܪܘܝ ܣܝܦܪ، ܟܡܐ ܦܠܛܐ؟ ܣܝܦܪ ܪܒ ܡܢ 12 ܝܠܗ ܦܘܕܐ، ܐܝܕܢ ܠܐ ܚܒܫܐ، ܦܢܝܬܐ ܕܚܒܫܐ ܣܝܦܪ ܣܝܦܪ. ܐܝܬܠܢ ܬܪܝ ܬܠܬܐ، ܛܟܣܐ ܕܡܬܦܪܫܢܘܬܐ ܚܛܝܬܐ. ܛܟܣܐ ܕܡܬܦܪܫܢܝܬܐ ܚܛܝܐ. ܛܟܣܐ، ܝܥܢܝ ܐܝܡܢ ܕܗܘܐ ܠܢ ܬܪܝ ܬܩܠܝܬ̈ܐ ܘܙܘܕܐ. ܬܪܝ ܬܩܠܝܬ̈ܐ ܘܙܘܕܐ، ܐܡܪܚ ܠܗ ܛܟܣܐ. ܝܠܗ ܟܢܘܫܬܐ ܡܢ ܬܪܝ ܡܬܦܪܫܢܝܬ̈ܐ ܚܛܝ̈ܐ ܐܘ ܝܬܝܪ. ܛܘܦܣܐ ܩܕܡܝܐ ܐܡܪ ܠܢ ܫܪܝ ܒܘܝܢܐܝܬ ܛܟܣܐ ܕܬܪܝ ܡܬܦܪܫܢܝܬ̈ܐ ܚܛܝ̈ܐ. ܚܛܝ̈ܐ ܐܝܡܢ ܕܗܘܐ ܠܢ x ܐܣܐ 1. ܐܝܬܠܢ y ܙܥܘܪ ܫܘܐ ܩܐ ܠܘܙܐ 2x ܝܬܝܪ 4. ܡܘܕܝ ܫܩܠܚ؟ x ܣܝܦܪ، y ܣܝܦܪ، ܘܚܙܚ ܦܢܝܬܐ ܡܘܕܝ ܫܪܝܐ ܠܢ. ܕܐܟܝ ܕܡܒܝܢ ܓܘ ܕܗܘ ܪܫܡܐ ܐܝܬܠܢ ܬܪܝ ܬܩܠܝܬ̈ܐ، ܪܣܡܚ ܠܗ ܡܢ ܚܕܕܐ. ܬܩܠܬܐ ܩܕܡܝܬܐ ܐܝܢܝ ܦܢܝܬܐ ܕܫܪܝܐ، ܘܐܝ ܬܪܝ ܐܝܢܝ ܦܢܝܬܐ ܕܫܪܝܐ. ܡܘ ܐܝܬܠܢ؟ ܐܝ ܩܕܡܝܬܐ ܝܠܗ ܫܘܐ، ܐܝܕܢ ܝܠܗ ܚܛܐ ܬܪܝܨܐ، ܬܩܠܬܐ ܬܪܝ ܝܠܗ ܪܒܡܝܢ، ܘܡܬܐ ܝܠܗ ܢܘܩܙܐ. ܛܘܦܣܐ ܕܒܬܪܗ ܐܝܡܢ ܕܗܘܐ ܠܢ ܛܟܣܐ ܕܝܢ ܗܘܐ ܡܢ ܐܪܒܥܐ ܬܩܠܝܬ̈ܐ، ܡܢ ܐܪܒܥܐ ܬܩܠܝܬ̈ܐ. ܐܝܬܠܢ y ܙܥܘܪ ܡܢ 5، ܗܘܠܗ y 1، 2، 3، 4، 5. ܗܘܠܗ ܐܘ ܪܣܡ ܕܝܢ y 5، ܫܘܐ 5. ܐܘ ܐܚܪܢܐ y 2، ܗܘܠܗ y 2. ܐܘ ܐܚܪܢܐ ܐܝܬܠܢ y 3x ܝܬܝܪ 1. ܐܝ 3x ܙܥܘܪ ܡܢ 3x ܝܬܝܪ 1. ܘܐܝ ܐܚܪܬܐ ܐܝܬܠܢ 3x ܒܨܪ 4. ܐܝ ܦܢܝܬܐ ܕܢܦܠܐ ܒܝܢ ܐܪܒܥܐ ܐܬܢܝ، ܐܝܐ ܝܠܗ ܦܢܝܬܐ ܕܫܪܝܐ. ܕܢܦܠܐ ܡܢ ܗܢܐ ܬܠܬܐ ܬܩܠܝܬ̈ܐ ܘܙܘܕܐ، ܐܝ ܦܢܝܬܐ ܕܢܦܠܐ ܒܝܢܬܝܗܝ ܝܠܗ ܦܢܝܬܐ ܕܫܪܝܐ. ܗܪ ܗܕܟ ܐܝܬܠܢ ܐܢܐ ܕܘܪܫܐ ܐܝܡܢ ܕܗܘܝ ܬܪܝ ܬܩܠܝܬ̈ܐ ܘܙܘܕܐ ܐܝܡܢ ܕܗܘܐ ܠܢ. ܐܝܬܠܢ ܕܘܪܫܐ ܬܠܬܐ ܬܪܝ، ܫܪܚ ܠܢ ܚܕ ܕܘܪܫܐ. ܐܝܬܠܢ y ܐܝܡܢ ܕܙܥܘܪ ܫܘܐ 2x ܝܬܝܪ 4، y x ܒܨܪ 3. ܐܘܐ ܛܟܣܐ ܕܝܢ ܬܪܝ ܬܩܠܝܬ̈ܐ. ܐܝܐ ܚܕ ܬܩܠܬܐ، ܐܝܐ ܬܩܠܬܐ رقم 2. ܫܩܠ ܐܝܡܢ x ܣܝܦܪ ܓܘ ܬܩܠܬܐ ܩܕܡܝܬܐ، ܝܠܗ ܣܝܘܡܐ 2x ܝܬܝܪ 4، ܐܝܕܢ y 4، ܣܝܦܪ 4، ܢܘܩܙܬܐ ܬܪܝܢܬܐ، ܐܝܡܢ ܕܗܘܝܐ y ܣܝܦܪ، ܐܝܕܢ x 2، 2 ܒܣܝܦܪ. ܐܝܕܢ ܒܘܬ ܥܕܢܐ ܬܪܝ ܢܘܩܙ̈ܐ، ܐܝܡܢ x ܣܝܦܪ، y 4، ܐܝܡܢ ܕܗܘܝܐ y ܣܝܦܪ، x 2. ܬܩܠܬܐ ܫܪܝܪܬܐ، ܓܘ ܕܐܢܝ ܦܢܝܬܐ ܢܦܠܐ، x ܣܝܦܪ ܝܠܗ ܙܥܘܪ ܡܢ 4، ܐܝܕܢ ܐܝ ܦܢܝܬܐ ܕܚܒܫܐ ܣܝܦܪ، ܣܝܦܪ. ܐܝܡܢ ܫܩܠܚ ܬܩܠܬܐ ܬܪܝ، ܐܝܡܢ x ܣܝܦܪ، y ܓܠܘܙܐ 3، ܐܝܡܢ x ܣܝܦܪ، y ܓܠܘܙܐ 3، ܗܪ ܗܕܟ ܐܝܡܢ ܕܗܘܝܐ y ܣܝܦܪ، x 3. ܐܝܕܢ ܐܟܐ ܢܘܩܙܬܐ ܕܝܢ ܝܠܗ 3 ܒܣܝܦܪ. ܐܝܡܢ ܕܐܟܝ ܫܪܪܬܐ ܡܢ ܬܩܠܬܐ ܬܪܝܢܬܐ، ܣܝܦܪ ܪܒ ܡܢ ܣܝܦܪ ܒܨܪ 3، ܐܝܕܢ ܣܝܦܪ ܝܠܗ ܪܒ ܡܢ ܓܠܘܙܐ 3، ܐܝܕܢ ܐܦ ܐܝ ܕܚܒܫܐ ܦܢܝܬܐ ܕܚܒܫܐ ܣܝܦܪ، ܣܝܦܪ. ܐܝܬܠܢ ܒܝܬ، ܐܝܡܢ ܗܘܝܐ y ܪܒ ܡܢ 3 ܥܠ 2x ܝܬܝܪ 2، x ܙܥܘܪ ܡܢ 3. ܐܝ ܬܩܠܬܐ رقم 1، ܘܬܘܩܠܬܐ رقم 2. ܐܝܡܢ X ܣܝܦܪ، ܐܝܡܢ Y ܣܝܦܪ، ܡܩܠܒ 2 ܥܠ 3، ܦܪܩܚ ܡܢ 2. ܐܝܕܢ X ܟܡܐ ܫܘܐ؟ 1.3 ܒܣܝܦܪ. ܐܝܡܢ ܕܗܘܝܐ X ܣܝܦܪ، Y ܫܘܐ 2، ܢܘܩܙܬܐ ܣܝܦܪ 2. ܐܝ ܚܕ ܢܘܩܙܬܐ، ܐܝܐ 2. ܫܪܪܬܐ ܕܝܗ ܡܬܚ ܣܝܦܪ ܣܝܦܪ. ܐܝܕܢ ܣܝܦܪ ܪܒ ܡܢ 2 ܝܠܗ ܚܠܛܐ. ܐܝܕܢ ܐܝ ܦܢܝܬܐ ܕܠܐ ܚܒܫܐ ܣܝܦܪ. ܐܝܬܠܢ ܕܪܫܐ ܕܒܬܪܗ ܝܠܗ ܬܟܪܙܬܐ ܚܛܝܬܐ. ܬܟܪܙܬܐ ܚܛܝܬܐ. ܡܘܕܝ ܬܟܪܙܬܐ ܚܛܝܬܐ؟ ܐܘܪܚܐ ܠܬܚܒܬܐ ܫܘܝܬ̈ܐ ܓܘܪ̈ܐ، ܫܘܝܬ̈ܐ ܙܥܘܪ̈ܐ ܕܐܬܐ ܕܫܠܡܐ، ܡܢܝܢܐ ܡܢ ܩܘܕ̈ܐ، ܝܥܢܝ ܫܪ̈ܛܐ. ܡܘ ܡܥܢܝܐ ܕܩܘܕ̈ܐ؟ ܐܢܐ ܫܪ̈ܛܐ ܛܟܣܐ ܕܬܘܩܠܬܐ ܝܡܪܚ ܠܗ ܫܪ̈ܛܐ. ܦܢܝܬܐ ܝܬܪܢܬܐ ܡܘ ܝܠܗ؟ ܦܢܝܬܐ ܝܬܪܢܬܐ، ܐܝ ܦܢܝܬܐ ܕܝ ܚܒܫܐ ܡܢ ܫܪܝܐ. ܛܘܦܣܐ ܩܕܡܝܐ، ܘܡܡܚܛܛ ܐܘܓܪ ܠܡܚܪܘܬܐ ܕܓܢܬܐ ܠܐ ܙܝܕܐ ܫܛܝܩܘܬܐ ܥܠ 600 ܡܬܪ ܡܪܒܥܐ. ܐܝܬܠܢ ܚܕܐ ܓܢܬܐ 600 ܡܬܪ ܡܪܒܥܐ. ܬܪܝ ܐܕܫ̈ܐ ܡܢ ܝܥܝܬܐ. ܐܝܬܠܢ ܬܪܝ ܐܕܫ̈ܐ ܡܢ ܝܥܝܬܐ، ܡܘܦܠܚ ܠܗ ܬܪܝ ܐܕܫ̈ܐ ܡܢ ܝܥܝܬܐ. ܡܟܣܝܐ ܝܥܝܬܐ ܡܢ ܐܕܫܐ ܩܕܡܝܐ ܫܛܝܩܘܬܐ 1.2 ܡܬܪ ܡܪܒܥܐ. ܘܡܟܣܝܐ ܝܥܝܬܐ ܡܢ ܐܕܫܐ ܬܪܝܢܐ ܫܛܝܩܘܬܐ 2 ܡܬܪ̈ܐ. ܝܥܢܝ ܡܟܣܝܐ ܝܥܝܬܐ ܡܢ ܐܕܫܐ ܬܪܝܢܐ، ܟܠ ܝܥܝܬܐ 2 ܡܬܪ̈ܐ ܡܪܒܥܐ. ܡܛܐ ܛܝܡܐ ܕܟܠ ܝܥܝܬܐ ܡܢ ܬܪܝ ܐܕܫ̈ܐ ܠ2500. ܝܥܢܝ ܛܝܡܐ ܕܝܗܝ ܝܠܗ ܟܠ ܚܕ 2000 ܘܦܠܓܐ. ܘܠܐ ܕܠܐ ܙܝܕ ܢܦܩܬܐ ܝܥܝܬܐ 1,000,000 ܕܝܢܪ. ܝܥܢܝ ܐܢ ܙܘܙ̈ܐ ܨܪܦܝ ܠܗ، ܐܝܬܠܗ ܒܣ 1,000,000 ܕܝܢܪ. ܟܬܘܒ ܫܪܛܐ ܕܛܦܣܢ ܦܢܝܬܐ ܒܘܝܢܐܝܬ ܝܬܪܢܬܐ. ܐܝܬܠܢ ܕܐܡܪܚ ܐܕܫܐ ܩܕܡܝܐ ܕܐܡܪܚ ܠܗ X، ܪܡܙܚ X ܡܢܝܢܐ ܕܝܥܝܬܐ ܐܕܫܐ ܩܕܡܝܐ، ܘܡܫܚܠܦܢܐ Y ܠܝܥܝܬܐ ܕܐܕܫܐ ܬܪܝܢܐ. ܐܝܕܢ ܡܬܚ ܬܘܩܠܬܐ رقم 1، X ܪܒܘ ܫܘܐ ܣܝܦܪ، 2، Y ܪܒܘ ܫܘܐ ܣܝܦܪ. ܬܘܩܠܬܐ 3 ܫܩܠܚ ܠܗ المساحة. ܐܕܫܐ ܩܕܡܝܐ ܟܡܐ ܫܩܠܐ؟ 1.2 ܡܬܪ ܡܪܒܥܐ، ܝܬܝܪ ܐܕܫܐ ܬܪܝܢܐ، 2 ܡܬܪ ܡܪܒܥܐ. ܬܘܩܠܬܐ ܕ4 ܫܩܠܚ ܠܗ ܠܙܘܙ̈ܐ، ܡܘ ܐܝܬܠܢ؟ ܟܠ ܚܕ ܡܢܝܗܝ 2000 ܘܦܠܓܐ، ܐܕܫܐ ܩܕܡܝܐ X، ܘ2000 Y، 2000 ܘܦܠܓܐ Y، ܐܕܫܐ ܬܪܝܢܐ. ܕܐܡܪܚ ܙܥܘܪ ܡܢ، ܕܐܡܪܚ ܙܥܘܪ ܡܢ ܙܘܙ̈ܐ ܠܐ ܙܝܕܝ ܠ1,000,000 ܕܝܢܪ. ܐܢ ܐܡܝܪܐ ܪܒ، ܕܐܟܝ ܛܘܦܣܐ ܕܐܚܪܢܐ ܫܩܠ ܠܢ، ܡܬܚ ܗܘܐ ܪܒ ܡܢ. ܐܟܐ ܡܘ ܐܡܪ ܠܐ ܙܝܕ، ܐܝܕܢ ܙܘܙ̈ܐ ܝܢܐ ܒܣ ܒܨܘܪܐ، ܘܠܐ ܐܠܢ ܨܪܦܚ ܙܥܘܪ ܡܢ 1,000,000 ܕܝܢܪ، ܐܘ ܫܘܐ. ܐܬܚ ܪܫܡܚ ܠܗ ܬܘܩܠܬܐ ܩܕܡܝܬܐ 2، ܐܝܬܠܢ ܗܘܢ ܣܝܦܪ، ܣܝܦܪ. ܬܘܩܠܬܐ 3 ܫܩܠܚ ܡܢ X ܣܝܦܪ، ܦܠܛܢ Y، 300، ܐܝܡܢ Y ܣܝܦܪ، ܦܠܛܢ 400، X 400. ܗܪ ܗܕܟ ܫܩܠܚ ܬܘܩܠܬܐ ܐܚܪܬܐ ܐܝܡܢ ܣܝܦܪ، ܒ150، ܘ150، ܒ250. ܐܝܕܢ ܐܝܢܝ ܦܢܝܬܐ؟ ܐܝܐ ܦܢܝܬܐ ܦܠܛܢ ܦܢܝܬܐ، ܫܪܝܐ ܕܢܦܠܐ ܒܝܢ ܐܪܒܥܐ ܐܬܢܝܢ. ܐܝܬܠܢ ܐܬܐ ܡܘܬܪܢܬܐ، ܐܝܠܗ ܐܬܐ ܬܚܒܬܐ ܠܫܘܝܬ̈ܐ ܓܘܪܬܐ ܐܘ ܙܥܘܪܬܐ، ܦܝܫܐ ܩܪܝܬܐ ܐܬܐ ܡܘܬܪܢܬܐ. ܐܝܬܠܢ ܐܢܐ ܦܢܝܬܐ ܝܬܪܢܬܐ، ܐܝܐ ܝܠܗ ܦܢܝܬܐ ܝܬܪܢܬܐ ܡܬܘܚܒܬܐ، ܦܢܝܬܐ ܝܬܪܢܬܐ ܠܐ ܡܬܘܚܡܬܐ. ܕܐܟܝ ܕܝܠܗ ܡܒܝܘܢܐ ܓܘ ܪܘܫܡܐ. ܐܝܬܠܢ ܛܘܦܣܐ ܬܪܝ، ܡܛܪܨܐ ܫܠܛܢܬܐ، ܟܬܡܢܬܐ ܕܗܘܝܐ ܚܕܐ ܡܢ ܐܢܢܩܝ̈ܐ ܕܝܨܦ ܠܗ ܡܚܪܐ ܕܓܢܬܐ ܕܒܪܨܝܢ، ܡܛܐ ܠܗܘܢ ܦܠܚ ܒܪܨܝܢ ܥܠ ܗܘܝܐ ܕܟܡܝܘܬܐ ܕܝܥܝܬܐ، ܐܝ ܕܡܝܨܐ ܬܪܝܢܐ ܕܐܘܟܣܝܕ ܟܪܒܘܢ ܕܝܠܗ ܒܘܫ ܪܒܐ. ܕܐܟܝ ܕܝܠܗ ܐܘܡܐ ܐܝܢܝ ܒܘܫ ܡܝܨܐ ܬܪܝܢܐ ܕܐܘܟܣܝܕ ܟܪܒܘܢ، ܐܝܬܠܢ ܬܪܝ H ܡܢ ܝܥܝܬܐ، ܐܝ ܝܠܗ 1.05، ܐܝ 0.7. ܗܪ ܐܢܝ ܒܬ ܥܪܕܢ ܕܪܫܐ ܣܘܐܠ ܩܕܡܝܐ. ܛܘܦܣܐ ܩܕܡܝܐ. ܐܝܕܢ ܡܬܚ ܬܘܩܠܬܐ ܕܐܬܐ ܡܘܬܪܢܬܐ ܝܠܗ 0.7 ܡܢ H ܩܕܡܝܐ ܘ1.05 ܡܢ H ܬܪܝܢܐ ܓܘ ܫܪܛܐ ܕܛܘܦܣܐ ܩܕܡܝܐ. ܐܚܢܢ ܡܘ ܫܪܛ ܐܝܬܠܢ؟ ܫܩܠܚ ܐܢܐ ܪ̈ܫܢܐ، ܐܝܬܠܢ 0، 0، 0، 300، ܘ400 ܒ0، ܐܝܐ ܦܢܝܬܐ 450، 250، ܡܫܚܠܦܚ ܫܘܦ ܕX Y. ܐܝܡܢ ܡܬܚ 0، 0، ܦܠܛܐ ܠܢ 0. ܫܩܠܚ X 0، Y 300، ܦܠܛܐ ܠܢ 315. ܐܝܡܢ X 250، Y 150، ܦܠܛܐ ܠܢ 332.5. ܐܝܡܢ X 400، Y 0، ܦܠܛܐ ܠܢ 280. ܐܝܕܢ ܐܝܢܝ ܓܘ ܕܐܢܝ ܒܘܫ ܪܒܐ ܝܠܗ ܓܘ ܕܐܕܝܐ، ܐܝܡܢ ܙܪܥ 250 ܡܢ H ܙܪܥ ܡܢ H ܩܕܡܝܐ ܘ150 ܡܢ H ܬܪܝܢܐ، ܩܐ ܡܛܝܬܐ ܕܟܡܝܘܬܐ ܬܪܝܢܐ ܕܐܘܟܣܝܕ ܟܪܒܘܢ ܡܝܨܠܗ ܓܢܬܐ ܒܘܫ ܪܒܐ. ܡܢ ܡܘܦܠܚ ܠܢ ܐܬܐ ܡܘܬܪܢܬܐ. ܐܝܬܠܢ ܛܘܦܣܐ ܬܠܬܐ، ܘܡܐ ܓܘ ܥܕܬܐ ܕܣܘܬܐ، ܒܝܣܬܘܢ ܘܪܐ ܬܡܡ ܓܘ ܚܕܐ ܝܘܡܐ، ܒܡܛܝܬܐ ܕܡܐܟܘܠܬܐ ܓܘ ܥܠܒܐ، ܡܦܠܚ ܠܗ ܦܘܠܚܢܐ ܡܕܝܠܢܝܐ ܠܐܟܪܬܐ ܓܘ ܚܕܐ ܝܘܡܐ 60,000 ܕܝܢܪ̈ܐ، ܡܘܦܠܚ ܠܗ ܠܐ ܡܕܝܠܢܝܐ ܓܘ ܚܕܐ ܝܘܡܐ 40,000 ܕܝܢܪ̈ܐ. ܘܠܐ ܕܦܪܥ ܩܐܠܗ ܐܝܟ ܣܚܐ ܪܒܐ 1,440,000 ܕܝܢܪ̈ܐ. ܣܢܩ ܐܫܘܪ ܡܕܝܠܢܝܐ ܬܠܬܐ ܒܨܪ ܒܪܩܘܒܠ ܟܠ ܬܠܬܐ ܠܐ ܡܕܝܠܢܝ̈ܐ، ܘܠܐ ܡܦܪܫ ܫܒܘܩ ܡܢ 16 ܡܕܝܠܢܝ̈ܐ. ܬܡܡ ܡܕܝܠܢܝ̈ܐ ܓܘ ܫܥܬܐ 25 ܥܠܒ̈ܐ، ܘܠܐ ܡܕܝܠܢܝ̈ܐ 18 ܥܠܒ̈ܐ. ܬܚܒ ܡܢܝܢܐ ܕܡܘܦܠܚܐ ܡܢ ܟܠ ܟܢܘܫܬܐ ܩܐ ܕܗܘܐ ܡܢܝܢܐ ܕܥܠܒ̈ܐ ܡܬܘܡܡܐ ܪܒܡܐ ܕܡܨܐ. ܐܝܬܠܢ ܡܐ ܓܘ ܥܕܬܐ ܕܣܘܬܐ، ܘܡܐ ܡܦܠܚ ܡܕܝܠܢܝܐ 60,000 ܕܝܢܪ̈ܐ، ܘܠܐ ܡܕܝܠܢܝܐ 40,000. ܐܝܟ ܡܘ ܐܝܬܠܢ ܬܪܝ H، X، Y، ܕܡܓ X، H ܩܕܡܝܐ، Y H ܬܪܝܢܐ. ܘܟܡܐ ܙܘܙ̈ܐ ܐܝܬܠܗ؟ 1,440,000. ܗܪ ܗܕܟ ܗܘ ܟܠ ܬܠܬܐ ܡܢܝܗܝ ܒܪܩܘܒܠ ܚܕܐ ܠܐ ܡܕܝܠܢܝܐ. ܘܟܡܐ ܡܕܝܠܢܝܐ ܐܝܬܠܗ؟ 16. ܘܡܬܡܡܐ ܟܡܐ ܓܘ ܫܥܬܐ؟ 25، ܘܐܚܪܢܐ ܟܡܐ ܠܐ ܡܕܝܠܢܝܐ؟ 18. ܡܟܡܠܚ ܠܗ ܕܪܫܐ ܕܐܬܐ ܐܘ ܛܘܦܣܐ.